ဒီလိုပုံပြလိုက်
该他阿鲁巴尼国啥时间呢？阿鲁巴尼国嘛是嘞，阿鲁巴也嘛一样在咯。岁数嘞，男人在这里是岁个，岁数大也数嘞，男的也比女的细。他所以平安后又派来个高三年的博士的钱嘛，他说高三年的博士的钱个平安后又派过来的蛤蟆，那我肯定够赚的。ยามาโบเบยามาโบเมสุยรูปยามาโบมีเรื่องตัวอย่างเราได้เช่นนิสติสุรากะมาเรื่องตัวอย่างกามาสิโรสัตติยาเข้าดีเนาะแล้วตัวอย่างกามาสิโรกามาสิโรสัตเบโบเมรูแค่จีเป็นริโบชิเนรูโบชิเนนั่นคือชาวเกศีเนแล้วตัวอย่างที่ไหนเนี่ยตัวอย่างเป็นริโบลาเรเนรูเรเนแต่ค่ะรูปะจะมาผมอ่ะเขียนมาอีกแล้วก็ช่วงนี้เป็นผมรู้เนี่ยเขียนมาทีบ้านเนี่ยทีนี้เส้นเนี่ยชอบผมอะไรจ้าโรเลยชอบดีเลยสิแม่นั่นดีเลยสิแม่สิทีนี้เส้นชอบผมอะไรก็กระตัววันนี้มาประมาณจะเดียวเป็นบางสิ่งเดียวอยู่ยังเนาะสิ่งเดียวสิแม่สิ่งเดียวสิแม่ตัวเดียวสิแต่นี่สิ่งเนี่ยสิ่งเดียวนั่นรู้อยู่เลยด้วยทีนี้เส้นเนี่ยชอบผมอะไรชอบยามาที่เดียวตู้มาพระมารดาเดียวมีญาติสิทธิ์นี้หรือไม่หรอ
มันกางหมดกางหน้าก็ปาลีพูดล่ะถ้าสวยมันกางเองพูดล่ะกางหน้าดีพูดล่ะญาณรู้อยู่ไล่တော့พูดโตกางในตบอดีพูดโตสวยมันกางในตบอดียุติยาก็ปาลีรูปยุบไม่ชี้พูดแล้วก็ตบอดไอ้แสนจีเป็นเนกาทีฟที่ปาลีจ๋าอะตรงเนี่ยญาณยกชีเนี่ยอรูปะโหงก็ပြောရင်ยกชีเนี่ยโหอรูปะโหมาနေထိုင်တဲ့တတ္တဝါလေးอรูปะဖြစ်မှာอรูปะဖြစ်မှာဒီလိုနိုင်ปรมัตถတရားမြင်냐ရှိတည်းလို့ပြောရင်သက်ရှိခြင်းปรมัตถတရားက3ပါးလေဟုတ်လား3ပါးမှာမှာอรูปะပါလို့ပြောရတာยกมาပါရလို့ဆိုရင်ปรมัตถတရားတည်းနာတော်ပါတလားဒီကောက်တန်သွားအဲ့နောက်တစ်ချက်အပင်ညတ်ပြမာလို့နိုင်လို့ပြောတော့တင်ညာဆိုစေတသိက်စေတသိက်ဆိုတာစိတ်မရှိတဲ့ဖြစ်လို့ပါမင်းရတင်ညာဆိုတဲ့တရားအမရှိဘူးဆိုတော့တင်ညာဆိုတဲ့စေတသိက်မရှိတဲ့နောက်စိတ်လည်းရှိရှိဒါဆိုရင်အတင်ညတ်ဆိုတဲ့ပြမာကြီးအပင်ညတ်တာတင်ညာမရှိတဲ့ပြမာဆိုနာမရှိတဲ့ပြမာ၌ပရမတ္ထတရားမင်းရရှိသည်ဆိုရင်ယုတ်ပရမတ်တပါရှိခေလို့တဲ့ညမှာဒါဆိုရင်လူသက်ရှိတတ္တဝါလူတယောက်နိုင်ဆိုရင်ပရမတ္ထတရားဟုတ်ပါဘူးလူဒီသိဆုံးသွားလို့လူဒီကောင်နိုင်ပရမတ္ထတရားမြင်ညာရှိသည်လို့ပြောတာအလောင်းကောင်ဖြစ်သွားပြီဖြစ်တဲ့အတွက်ကြောင့်လူဒီကောင်လို့ပြောရင်ပရမတ္ထတရားဒါဆိုရင်ချက်ဒီကောင်ကောင်ဒီကောင်ပါပဲပေါ့နောက်တစ်ခုတင်းတို့သုံးဆွဲနေတဲ့ဇပွဲကလည်းတိုင်းတော့ဒီမောအေဂျင်အစရှိတဲ့အရာဝတ္ထုတွေမှာပရမတ္ထတရားမြင်ညာရှိသည်ဒီပါပဲရှိနေပေါ့တစ်ပင်နေမှာရောဒါဆိုရင်တမဲ့အရာဝတ္ထုအလောင်းတော်မှန်ကြရောပဲပရမတ္ထတရားဒီကျပါပဲရှိနေနားလေအဲ့ဒီတော့မှအဲ့ဒီတဘာဝလေးကကျွန်တော်ကသယုတ်သဘောလေးနဲ့အတိတ်ပဲအငင်းငယ်လားဟဲ့အခုအဲ့ဒီမှာမှအသေးစိတ်စိတ်ဆိုတာပါလေစေတသိက်ဆိုတာပါလေရုပ်ဆိုတာပါလေသိဖို့လိုလားဒါဆိုရင်စိတ်ဆိုတာပါလေလို့စကြည့်လိုက်တော့စိတ်ဆိုဒီမှာအာယုကိုသိတတ်တယ်ပါวะစိတ်ဆိုတာအာယုကိုသိတတ်တယ်ပါวะအာယုကိုသိတတ်တယ်ပါวะဆိုတော့အာယုကိုဘယ်လိုသိတာလဲဆိုရင်သူဒီအာယုကိုရအောင်ယူပြီးတော့မှသိတတ်တယ်ဆိုတော့ပေါ့အဲ့တော့အဲ့ဒီမှာအာယုံကိုဆိုတဲ့သက္ကလုံးလေးပါလာတော့အာယုံဆိုတာဘာလဲထပ်ပြီးလို့လို့လား။အဲကြောင့်ပြီးခဲ့တဲ့ဘက်ကပြောခဲ့ပြီအာယုံဆိုတာဘာလဲစိတ်တို့ရဲ့ဝိညာဉ်ပြောခဲ့ပြီးပြီမလား။အာယုံဆိုဒီမှာစိတ်တို့ရဲ့ဝိညာဉ်စိတ်တို့ရဲ့ဝိညာဉ်ရောရာအာယုံအာယုံနာမည်သာပါစိတ်ကြောင့်စိတ်ဆိုတာအာယုံကိုရအောင်ယူခြင်းအားဖြင့်သိတတ်တဲ့သဘောအာယုံကိုရအောင်ယူပြီးသိတတ်တဲ့သဘောဖြစ်တယ်ဆိုတော့အဲ့ဒီမှာသိတတ်တာလေးကိုနောက်ထားတယ်အာယုံဆိုတာပါလဲဆိုပြန်ပြရတယ်ဒါဆိုရင်အာယုံဆိုတာပါလဲလို့ကြည့်လိုက်တော့အာယုံဆိုဒီမှာစိတ်တို့ရဲ့ဝိညာဉ်ရောရာပြန်ပေါ်လာဒါဆိုရင်စိတ်ဆိုတာဝိညာဉ်ရယ်ဆိုတဲ့စကားလုံးလေးပါလာတော့ဝိညာဉ်ရယ်ဆိုတာဒီပေါ်ဒီပေါ်လေးမှာตายာနေတယ်ပျော်ပိုက်နေတယ်ပန်းဥယျာဉ်ကြီးတို့ဒီသက်ရှိတတ္တဝါတွေရဲ့ဝိညာဉ်ရံပုံလားပန်းဥယျာဉ်ကြီးတွေ့တယ်ဆိုရင်အစင်းလာပါလေးတွေစိတ်စိတ်ဆိုဆိုလေးတွေပန်းပွင့်လေးတွေကြာပလုံးလေးညာလေးတွေကြာပလုံးလေးညာလေးတွေဆိုတဲ့ဒီကမ်းမှာဝိညာဉ်ရောလားကျွန်တော်တို့သက်ရှိလူတွေဆိုလည်းတောင်းဝီတာယာဆိုပြီးစိတ်လန်းနေတာကြည့်ဒီဘောမှာစိတ်ကလေးကိုကအထင်းနဲ့မရောက်ပါအောင်တော့အပြင်းအထန်ကြီးကြီးကျေနဲ့ဝိရောနဲ့ဒါလေးနဲ့ကြည့်နေတယ်စက်စားနေဒီတဘာဝလေးပရိဒူစွာအလားတာသမီးလေးတွေဆိုလည်းဒီပန်းဝီနဲ့မှရှေ့စိတ်လန်းဆိုပြီးနေတဲ့မြက်ကလေးတွေတိရွက်ကလေးတွေစတဲ့ဒီဘောမှာဝိရောလားဒါကြောင့်ဝိရောရဲ့ဆိုဒီဘောမှာလည်းစက်စားနေတယ်မျက်နှာအာယုံကိုမယူဘဲနဲ့နေလို့မရတော့ပါဘူးဒါဆိုရင်စိတ်ဆိုတာတဲ့ဘယ်လိုမျိုးဘယ်မှာဝိရောတက်လဲ
水水水水了，哎呦妈，为了在这水，表面点牛，哎呦是啊，妈的水，水煮的，为了压力大，表面点嘛，那水哎呦是啊，妈的水煮的，为了压，那水水煮了排骨多的，哎呦妈，为了在这，为了在这，哎呦妈的，得意歪歪咧咧的，哎呦妈，乐的你啦。是菩萨过来，然后所以谁都也没没有呀。阿有比，那那巴西的呢？设计来着，谁都也没有呀。阿有比，超巴西巴的，谁都也没有呀。阿有超巴的，那么地的有数的，阿谁阿有嘛的？如巴数来有的呀嘛的，阿里有的呀，我那路应该别看嘛，阿谁阿有没有？龙巴说的吗？阿西阿牛牛，阿西牛牛说哪里的吗？阿西说哪里？啥里的西哪里？假如比如阿西讲的家里啥路的西啊？比如西牛跑的，那所以阿西阿牛牛说了，阿西说了巴里巴里，阿杨里的巴里，包办办成的的巴里的，好比喏，那所以阿西阿牛牛是的，那么你讲？巴黎都叫了大家，尼玛都叫了，哎，咱，那今天嘛，牛牛出来的呀嘛，搞哪里啊？去搞哪里嘞？巴梅，他们不是去嘛？搞哪里嘞？巴梅，拉巴拉巴梅，他拉巴拉巴梅，进这拉巴梅，进这拉巴梅，啥地的牛牛？啊，咱牛牛都叫了一堆，啊，咱出来的呀嘛嘞，搞哪一单西梅嘛？搞哪一单西梅？哪趟？今天担心没？南方今天担心没？大洋担心没？苏南担心没？不能忘哦。那所以还担心牛牛。但是话哩，俺有事哎，你得按照牛家有事，然后 A 叉，那 A 叉一六，如果你查哩，那个人就一路共享哩 A 叉一，啊一什么？那一六也他们没这个哩，然后 A 叉五多呢，然后 A 叉一少你吗？在那呢，就来着阿罗尼一年就来住了。在他的嘛，他们呗这个里来种田就完了。他们呗这个里呢，他们呗呢没住，好吧好吧，没住，没住是吧？工钱他们也得工资，你们没住，都把我接来住。他们呗这住哪里？他们就住别的住。阿哥嘛，大哥年纪轻呢，阿妈他们年纪。他们的谁哪里不行的了？来讲，他们的这个对，由于他们的路，他们的岔路太多迷路，但是你这些他们的谁哪里的呀？那所以让你来走马路，要走路哪里？走马路，他们的说的这个路，你大对你这他们的大一个大一个那几，你这个路你大。把的杀他的，啊，树里的的对，他个杀路对，啊，树个，啊，树个，就那个外家路东的，啊，树个外家，外家，啊，树里个下来个外，好比喏，外家是啥？啊，树，啊，所以包括那个瓦匠，啊，树路表演，包括那个瓦匠了，外皮路东的，哪样？速度表来，比啥为加不加 ？OK 哦，来讲，比啥为比速度呀？肯定要，比啥为比阿布？新姑娘呀，新娃娃，新弟弟呀，新男孩呢，新阿德西，阿布，阿要阿速心坚强，比啥为比？来讲，为啥速度把你起来着？为速度阿速，阿酷阿速噶嘞，大比这个啥他嘞最高？连接喂，然后就话说，巴黎下边，你那里有不有啦？家鸡、虾尾、虾面、家鸡、鸭水、鸡素的，还有个啥？家鸡啊啥？家喂，老家喂，好比喏，沙楼、沙尾、沙尾、沙面水、鸭水、沙喂，都好宝贝喏。大的连接，他我们，他龙啊，那里的男的，他我们，他一个，他一。
品头，那是属于大海位，大大天气位。比如大云湖、大水湖、大水、大温泉，那也属于大海位。八十三的天水八位，也不得属于小位。你嘛知道路，你嘛啥的嘛个？高位东南亚的，少位东南亚的，大位东南亚的，在哪里都不一样。你嘛啥的嘛都别了，大年轻哦，好难过啦，阿妹。你妈杀鸡那巴黎杀的，你这多就那如果你大人巴黎家里面家里供电吧，大家就那如果没生理大人，大人这也一旦拿来，大人不能一旦住，他我没离，他生没一旦住，大人高的，大人的住的，大人高的，高产的住的，哪几的，大家就那如果娘。你就这样，你他是如今人，没事。他不欠钱。
신이 쓰나오 신 하다 나서의 빠참아비 뚜루 진이의 신우냐비 두리안의 서로파비 뚜루 진진 신위 나미치 빠참아 서로시야마 두리아 서로나 라위 신 가자 빠참아 서로시야마 두리아 서로나 나미가 되구라 나미치 빠참아 서로시야마 두리아 서로나 大林姐，好吗？好，我来呀。新郎，大林表姐，八岁，他我们今年生日要不？好了，今年大林姐今年生日要的，大林姐呢，他我们生日岁，他我们姓杨啊，大林姐那是有忠诚，是，他林就是说，他是有姓杨啊，大林那是有忠诚，是，不要问这些话了嘞。 这个 logo 拍的，大林姐高云虎的拍摄。
气的气。啊啊，一一所的呀，一所的你共产党，一路提那路提的呀，啊一，好吧，一那样那，刚没来呀，好的吧，一路，你有的 this， 你好吧 ，away so that， 一路共产党有。一做啦，比如爷爷啦，起码话爷爷爷爷下在，比如你们爷爷教，啊，我那边一做爷爷比如爷爷，好难过。一，啊，这样的，从你路上一路爷爷的，起码话爷爷从啊，啊，然后他那边哦，他先往对面走，他说先往右边来，那路先往对面，啊，包卡加起好感觉啊，他那个黑呀，啊，那一路呀，啊，一路爷爷。好比一路一啦，那所以就是那个一路追，阿在嘛阿路的一面就没，你嘛看我呗的，哪里看我呗的，但是以前呢看我呗的也追着，阿哥阿在以前阿个好，但是以前的老一辈就没看我呗的，那巴黎上面看这个的，巴黎嘛八十年代罗马的教，怎么罗马银行巴黎的人？巴黎嘛，八千岁下一家的，那老王说的说的，东东生李东生说，老潘嘛那个地方，哎呦，把路来的，他当个小户来，是吧？你叫他来，哇，叫他来，他叫来，他他带回来娘了，好了，就是你巴黎里边的娘娘好了，不累，好了，不累的，那不累的，不累的吧，你就得了，不累的叫了巴黎这个路，巴黎嘛，下个月下来呀，来到不累的。阿里天来的啥家伙？白眼，淡淡天来的啥？阿里天来搞个白眼有人看，白眼多家样叫白眼多，好不咯？白眼几十个多，你妈是哪里？阿里巴巴的白眼几十个多，不错。然后白眼几十个多不错，那我告诉你们，大家香港队巴黎的那是下的呀，你妈这个东西香港队多米罗下不来的，那我告诉他，大家。这么没水呢，也差水，牙膏的，他是这一家，他我讲给牙膏对面 ，red 差，啥都有，哎呀，好比咯，干的呀，干的呀，你妈这个咯，那就把牙膏来着，干的吧，不然干的吧，自己对咯，好个，哎呦喽，白眼皮，啊，我大概皮都抓到呀，白长得嘛呢，大概多少长的，可以说你妈。你妈把你表演放了你好了你妈的表演不够你看到你够人好了呀你还有表弟呀还有其他路家长那边在这里就跟你表演家长那边在下来家里对其他路别人那都表演不过吧别人那路对你妈是给我切口别人那所以你妈是给我把你路对别人那看到别人那然后就把我爹爹这个都贴嘛人家那都不把他们把人家那都哎呦人家那都嘛那个我爹娘一把人拜心没拜的时候我都不理你不拉不拉家务没嘛我都不理你不拉不拉不拉家都下来都累呀哎呀你们这里哦你知道吧把你嘛下来呀你毕竟哦一个了一只呀你的这个给你说的什么过年的八点的就不累的不累的过年的八点的不累的大家说不累的不累的你就懂了那过年的外面不住着过年的外面不住着是多少年轻人累不大下吧过年家了你妈了你我家家咯，巴黎这边的长下来呀，他们呀，过年的八点的钟，半夜几，别都要比的，人人那都下来呀的嘛，别的呀要比的，我咯，我的牛，我拉咯，我拉的咯，都没呀的，要到别的下比咯，来路没呀长就呀，都不报的嘛，别叫那嘛的，都来多叫嘛。八边包的，多个边包的哟。八地三的，多个地三的，叫路。然后比如什么嘞？大米，小路表演了，下高地，八里铁道，八里铁道，小路牌。
被骨拍到伊，那这样哦 ，A 叉也三级被叫哦，还没 A 叉。阿所以，阿罗那西阿的阿有所以，还没 A 叉。阿所以，阿三阿牛牛嘛，阿罗西阿的阿三路标记 A 叉五八，阿罗那西阿的阿三路标记 A 叉五八。阿里五八的。
Wow.
ဒီလေးဘွားတို့ဘာလို့နေလဲဒီပိုက်ကူနေလဲဖတ်တော့
아니